36,000. ສະບາຍດີອີກລອບຈ້າພີ່ນ້ອງ ສະບາຍດີເບິດທຸກຜູ້ທຸກຄົນເດີຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ໄດ້ແລ້ວຈ້າ. ເອົ້າ ກົດຕອນໃດ? ກົດແລ້ວຈ້າ ມືໄວຈ້າ ສະບາຍດີ ນ້ອງໆມາຫາມືໄວຈ້າ ກົດຕຶບໂລດ. ເອົ້າ ຕົວຍັງບໍ່ທັນໄດ້ກົດ. ໂອ້ ແມ່ນໆ ໃຫ້ແຕ່ຕອນກິນ. ມານັ່ງເວົ້າກັນເສີຍຢູ່. ບໍ່ ມັນຍັງມີແຂກ ເອີ ມີລູກຄ້າ ຢ້ານເຂົາເຈົ້າບໍ່ຢາກເຂົ້າກ້ອງນຳ. ໂອ້ຍ ລຸງໂຍນແລ້ວຊິເປັນຫຍັງເຮີ້ຍ. ເກງໃຈເພິ່ນນັ້ນເດ້. ໃຊ່ເນາະພີ່ນ້ອງ. ສະບາຍດີເດີທຸກຄົນ ມື້ນີ້ມາສົ່ງຜັກໃຫ້ປ້າບົວ ກໍເລີຍໄດ້ກິນເຝີເນາະ. ຈ້າ ສຽງກໍຊິມືໆເນາະພີ່ນ້ອງ ມັນລົມ. ບໍ່ເອົາຜັກ ໄດ້ແຫຼະ. ນີ້ໆ ເອົານີ້ກໍໄດ້. ຕ້ອງໝັ້ນໃຈຕິປ້າບົວ. ຮະ? ຂາກ້ອງເຈົ້ານະ. ບໍ່ໝັ້ນໃຈແລ້ວ. ຫັກໄປເດ້ຂອງຂ້ອຍ. ຫາແນວອັນນະໄວ້ນີ້. ນັ່ງດີໆເດີພີ່ນ້ອງ ນັ່ງດີໆເດີ ລົມແຮງໆ. ມັນເຮັດມື້ເດີນະຮະ ຂາຕັ້ງໂຕສູງໆນະ. ກິນເຝີປ້າບົວແລ້ວ ມັນສຽງມັນ ປ້າບົວກໍຖືໂອກາດຂອບຄຸນຜູ້ໃຫຍ່ໃຈດີທີ່ຊື້ຜັກໃຫ້ປ້າບົວເດີຈ້າເດີ. ຂອບຄຸນຫຼາຍໆ ຫຼາຍໆ ຢູ່ດີມີແຮງ ສຸຂະພາບແຂງແຮງ. ຜັກກາດດອກ ຊື້ຜັກກາດຊອມນ້ອງເອື້ອໃຫ້ປ້າບົວ ພໍດີປ້າບົວຄຶດຢາກພໍດີພີ່ນ້ອງ. ຜັກ ເຈົ້າເພິ່ນມັກກິນດິບເນາະ ຂ້ອຍເພິ່ນມັກ ລວກ ກິນດິບໆ. ງາມແທ້ງາມວ່າພີ່ນ້ອງ ໂອ້ຍ ບໍ່ເສຍຊື່. ຖ້າເຮົາວ່າປີແລ້ວນີ້ຕົ້ນໃຫຍ່ກວ່າ ນີ້ ປີແລ້ວຕົ້ນໃຫຍ່ກວ່ານີ້ ບໍ່ ນ້ຳໝອກມັນທັນໄດ້ລົງຫຼາຍ. ແມ່ນ ໝອກມັນລົງຫຼາຍ. ກັບອັນນີ້ມັນກໍເຫຼືອນ້ຳຖ້ວມ ນີ້ກໍສຸດຍອດແລ້ວ. ນ້ຳຖ້ວມມັນກໍຍັງນ້ອຍ ເພິ່ນວ່າ. ຖືວ່າງາມຫຼາຍ. ຢ້ານກ້ອງບໍ່ລົ້ມເດ້. ບໍ່ລົ້ມດອກພີ່ນ້ອງ ເພິ່ນນັ່ງຫຼາຍຄົນ. ຢູ່ບ້ານເຄິງ ເຮັດຫຍັງ? ຢູ່ໃສ? ແລ້ວໂຕຢູ່ໃສ? ແລ້ວເອົາໄປໃຫ້ໃຜ? ບອຍ ເອີຍ ເນົາ ບອຍເອີຍ ໃຫ້ເອີຍເນົາ. ຢູ່ໃນໃສລະລູກຂ້ອຍນະ? ເອົາອີກ ຄືໄດ້ໄປກິນ. ໃຜຢາກໄດ້ໃບຂີ້ຫູ? ຕັດກົກມັນ ຈະຕັດກົກມັນ ຕອນກົກມັນ ແລ້ວກໍຈະ ແມ່ໃຫຍ່ລາວເກັບໄວ້ໃຫ້. ອໍ ນຶກວ່າຢາກໄດ້ໃບຂີ້ຫູ ນ້ອງເອື້ອຍມີຢູ່ຊັ້ນດອກ. ລາວຕັດໃຫ້. ດັນພີ່ດັນນ້ອງໄວ້ກໍບໍ່ໝັ້ນໃຈ. ຢາກໄດ້ແຕ່ຕົ້ນມັນພີ່ນ້ອງ ປູກແລ້ວໄດ້ກະຕ່າຍ ເນາະ. ເອື້ອຍກໍປູກແລ້ວໄດ້ກໍບໍ່ໄດ້ຈັກເທື່ອ. ກຳລັງໄປເອົາອັນ ເຈົ້າໄດ້ໃນມາແລ້ວ ມັນບໍ່ທັນອອກໝາກບໍ່? ໝາກຂີ້ຫູນະ. ບໍ່ໄດ້ມີຫາ ເພາະເອື້ອຍນະມີໃບໝາກຂີ້ຫູດ ເພາະວ່າເພື່ອນເອົາມາໃຫ້ຖົງບັກໃຫຍ່ນີ້. ເຫັນວ່າຈະມີຕົ້ນມັນ ໄດ້ວ່າຢາກໄດ້ໄປໃຊ້ໄປດອງແບ່ງໃຫ້ເພິ່ນດອກ. ເພາະວ່າ ການປູກເທົ່າໃດເທື່ອໃນຂ້າງໆ ເອົາເມັດມັນມາກ້ານຳເຂົາແລ້ວ ໄກ່ນະໄປຊາ ຈັກຊິໄດ້ຈັກດອກ. ໄກ່ກໍໄກ່ເຈົ້າ. ຕັດໆຈັກໜ່ອຍ. ມື້ນີ້ໄດ້ຢູ່ກັບຄົນໝານພີ່ນ້ອງ ປ້າບົວສະອຶກສະອື້ນນຳຊຸມເພິ່ນມື້ວານນີ້ ເບິ່ງຄລິບ ແລ້ວກໍຊວນລຸງພອນໄປເລາະມື້ວານນີ້. ມື້ນີ້ກໍຊິໄປອີກຢູ່. ບໍ່ໄດ້ອີຫຍັງຈັກຢ່າງ ຈົນບໍ່ຖ່າຍຮອດຄລິບ. ສີລະມາມື້ນັ້ນກໍຍັງໄມ່ໄດ້ເລີຍ ຕົວກົບຕົວດຽວ. ມັນບໍ່ມີ. ມັນຕັ້ງບໍ່ມີທາງນີ້ນະ. ຂະໜາດຊຽນນັ້ນນະ ປາຊີນະເນາະ ແຊມ. ບໍ່ ບ່ອນໃດມີຝຸ່ນຈະລອງໄປຫາໂລດ. ໜ້າໃຜເອົາຝຸ່ນຂີ້ງົວລົງ ຫຼາຍກົບ. ເພາະວ່າກົບມັນຊິມັກໄປໄຂ່ໃສ່ໃນໝ່ອງມັນຝຸ່ນຫຼາຍໆ ມັນໃຫ້ລູກມັນກິນຢູ່ໃນຫັ້ນ ມັນກໍຊິເປັນກົບຢູ່ໃນຫັ້ນ ມັນຍັງຢູ່ ຫັ້ນ. ເຂົາເຈົ້າກໍມີແຕ່ເອົາຂີ້ໝູແຖວນີ້. ຂີ້ໝູກໍໄດ້. ອໍ ຂີ້ໝູກໍຢູ່ໝ່ອງໃດນາດີ ກໍເຂົາເຈົ້າເອົາຝຸ່ນເອົາປູລົງຫຼາຍໆ. ຈະລອງເບິ່ງ ເພາະວ່າ ເຂົາຫາກ່ອນ. ບໍ່ ມັນຍັງມີນ້ຳ. ໂຕມີນ້ຳມັນກົບເບົາ ແຮງຄັກ. ຈຸຈະບໍ່? ນັ້ນແຫຼະແຮງຄັກ ເນາະ. ສີລະບໍ່ປະ ລະບໍ່ຮູ້ເດ້. ເດ້ນ້ອງອະ ເຫັນບໍ່ ເຮົາລົງໄປນີ້ນະ ເປັນນ້ອງງາມ. ແຄມນ້ອງກໍຫາໂລດ. ແຖວຫາງນ້ອງໄຮ່ນາເທົ່ານັ້ນ ມັນຊິມີນ້ຳ. ໂອ້ ແຄມນ້ອງນະກໍຫາໂລດ ມັນຊິຢູ່ ແຕ່ວ່າ ບໍ່ໄດ້ເດີ ຢູ່ໃນນ້ອງຕ້ອງລະວັງ. ໂອ້ ແຄມນ້ອງບໍ່ເອົາເດັດຂາດເດີ. ເປັນຫຍັງ? ອອກມານີ້ເດ້. ໂອ້ ແຕ່ຕ້ອງລະວັງ. ຫົວໃຈຊິວາຍຕາຍເຄີຍແລ້ວພີ່ນ້ອງ. ມື້ວານນີ້ສາມໂຕ. ມື້ວານນີ້ສາມໂຕ. ຂ້ອຍນະຊາກມາເລີຍ ງູ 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 ຂ້ອຍບັດຂ້ອຍຂໍງູນະ ແປດແມ່ງູຂ້ອຍ. ນັ້ນແຫຼະ ກັບເວລາເຮົາ ງູລວມລາວໂຕໜຶ່ງ. ເວລາເຮົາແຍ່ລົງໄປເນາະ ນ້ຳເນາະ ມັນຊິມັກລອຍຂຶ້ນມາໂລດ ຊວນມາແຍ່ເຮົາຂຶ້ນມານັ້ນ. ໂອ້ຍ ຫົວໃຈຊິວາຍຕາຍເດີ. ກໍພໍຢູ່ມື້ວານນີ້ໂຕໜຶ່ງຫັ້ນ ງູນັ້ນນັ້ນ ໄດ້ກະເວົ້າ ກົບ ກົບ ມັນແບບວ່າ ມັນຂຶ້ນມາຢູ່ ມັນກິນບໍ່ໄດ້ ກົບໃຫຍ່. ມັນກິນບໍ່ໄດ້. ໂອ້ ແລະ ເອົາງູອອກແລ້ວມີກົບນີ້. ເອົາງູອອກແລ້ວມີກົບ. ເພິ່ນວ່າຊິຖິ້ມ. ຖ້າເພິ່ນວ່າມັນງູບໍ່ມີພິດ ກໍບໍ່ມີ ບໍ່ ຄືຄວາມໝາຍວ່າກົບນະ ມັນກໍຊິໄດ້ຍາວໄດ້ຫຍັງດອກ. ມັນຊິຍາວນຳເຈົ້າ. ຫາກເຮົາເຫັນງູແລ້ວເຮົາກໍສຽບທັງເຂົ້າ ຊິເວົ້າ ຢ້ານເດ້ເນາະ. ຢ້ານເດ້ເນາະ. ແລ້ວບາດນີ້ເອະໃຈວ່າງູນັ້ນແບບດຽວກັນເລີຍກັບບໍ່ນ້ຳໄດ້. ມັນກໍຕ້ອງມີກົບແຫຼະ ແຕ່ກໍເລີຍເອົາງູຂຶ້ນມາ ກໍວ່າມັນກໍລົງ ກໍວ່າກົບມັນກໍຍາວ ແມ່ນວ່າສຽບທັງຢູ່ ເນາະ. ເອີຍ ພີ່ນ້ອງເອີຍ ມ່ວນ ມື້ວານນີ້ໄດ້ ເຂົາສີມາ ມື້ນີ້ມື້ອື່ນເພິ່ນກໍໄປ ເພິ່ນນາວາ ເຫັນແລ້ວວ່າ ມາຮອດມື້ນີ້ບໍ່ ຫຼືມາ ມາມື້ນີ້ລະບໍ່ ຜ່ານມາ. ມາຮອດແລ້ວ ຄັນມາປານນີ້ເນາະ. ລົງຄລິບມາແລ້ວຢູ່ພີ່ນ້ອງເອີຍ. ລາວຕ້ອງອອກແຕ່ເຊົ້າຢູ່ແລ້ວ. ຄລິບແລ້ວແຕ່ເຫິງແລ້ວ ຫາຍັງໂຫຼດບໍ່ແລ້ວ ອຸກອັ່ງນຳສັນຍານ. ແມ່ນ ບາງເທື່ອຫັ້ນນະ ເປັນຊົ່ວໂມງ. ມື້ວານນີ້ກໍຄືກັນ ອັນຫາກົບຢູ່ ກໍທັງຫາທັງໂຫຼດໄປ ແລ້ວກໍເມື່ອຍຊິແລ້ວ. ແທນທີ່ມັນຊິໄດ້ເນາະ ບ້ານນາຄຳ ມັນກໍໃກ້ຢູ່ໃດ໋. ໃກ້ກັບລັກຫາແຊງ ແຍ່ງສັນຍານ ແຊງແຍ່ງສັນຍານ ກໍເລີຍ ໂອ້ນະ ແລ້ວກໍລືມແດ່ ລືມເຈົ້າຂອງ ຫາກົບ ແລ້ວກໍຫາມ່ວນເຮີ້ຍ ຫາໄປປືດໄປປືດໄປ ກໍ ເລື້ອຍໆໆໄປ ເລີຍຕະຫຼອດ ປ້າບົວ. ໂອ້ຍ ເຈົ້າພໍ່ພີ່ນ້ອງ ເປັນເບົາ ເຂົາເຈົ້າວ່າ ຫາອັນກົບຕາມອັນລົດກ່ຽວ ເພາະວ່າໝ່ອງໃດທີ່ແບບລົດກ່ຽວທີ່ມັນເປັນຕົມເດ້ ໝ່ອງມັນເປັນຕົມແລ້ວ ລົດກ່ຽວຂີ້ເຄື່ອງມັນທົ່ມໆໆໄປແລ້ວ ມັນນັ້ນມັນຄືກັນ ມັນສົ່ງ ມ່ວນວ່າ ເຂົາໄປເກົາຫຼີມາແມ່. ຄົນທີ່ໄປເກົາຫຼີມັນໄດ້ເງິນເລີຍ. ຍາຍດຳໄປປະມານ 4 ໂມງ 5 ໂມງ ຄືເຮົາບໍ່ເປັນຂອງ ຊ່ວງຄ່ຳເລີຍເນາະ. ຂຸດຊອຍນະ ເຮົາຂຸດຊອຍເດ້ ແບບສາມຄົນ. ຄັນວ່າຂຸດຊອຍໄດ້ 11 ໂຕ ບໍ່ໄດ້ເຮົາໃຫ້ຫັ້ນ ໂຕ ນ້ອຍໂຕໃຫຍ່ ລາວມັນໄດ້ສາມໂຕ ເນາະ. ມັນມ່ວນນະ ຂຸດຈັ່ງໃດມັນກໍບໍ່ຈັກເມື່ອຍ. ໂອ້ຍ ຄັນແມ່ນນ້ຳພໍມັນກໍບໍ່ເມື່ອຍ ຕ້ອງຖືນ້ຳໄປ ຖືນ້ຳໄປຈົກດຽວ. ໂອ້ຍ ຖືວ່າ ຈົນວ່າຖອດໃຈແລ້ວ ໄປນາເຈ້ຄຳບໍ່ໄດ້ເດ້. ໄປນາເຈ້ຄຳ ໄປນາເຈ້ຄຳໄດ້ກົບເບົາໂຕດຽວ ວ່າມັນຈະ ມານາລຸງຫາ ເບິ່ງມັນວ່າ ເອົາ ກົບເບົາ ຕຽມພ້ອມໄປໂລດ ຖືເຂົ້າຖືນ້ຳໄປເລີຍບັດນີ້ນະ. ຄືມື້ວານ ໂອ້ຍ ຫັ້ນກັບໄທບ້ານເຂົາຊາ ເຂົາລືແລ້ວໄປຫາບກົບເຂົາມາວ່ານີ້. ໄດ້ຫາບ ເອີຍ ໂອ້ໂຫ ພວກນີ້ມາລະດັບ ມານໃຜມານມັນເນາະພີ່ນ້ອງ. ຄັນໄດ້ສີ່ໃບ ບໍ່ໄດ້ນ້ອຍໆໄດ໋. ກະແມ່ນນີ້ນະ ກະເຫັນ ໂອ້ຍ ຈະງົມງາຂອງອະ ພໍ່ບອຍ ເບິ່ງແດ່ ບໍ່ເອື້ອບໍ່ນ້ຳ ຈະງົມງາຂອງ ພໍ່ບົວກໍເວົ້າວານນີ້. ມີຢູ່ໃນຄລິບຕອນເຮົາຖ່າຍເອົາໄປຕອນເຊົ້າ. ມັນກົບເບົາເວີຍ. ແຕ່ສ່ວນຫຼາຍກົບໃນຮູບໍ່ຄ່ອຍໄດ້ ມີແຕ່ກົບເບົາຢ່າງດຽວ ໄດ້ສ່ວນໜ້ອຍ. ມັນເປັນຈະເບາະຂຶ້ນບໍ່ນະ? ເຮົາຊະຊະໄປແລ້ວມັນກໍເຫັນໂລດ. ໜັກເບີດມັນ. ເອີຍ ມ່ວນເນາະ. ໂຕໃຫຍ່ໆ ວ່ານີ້ຈັບຈົນບໍ່ຢາກກ້າຈັບມັນ ໂຕບໍ່ເອື້ອເຫັນ. ມີໂຕໜຶ່ງເຮົາເຫັນ ເຕັມກຳມືແບບຂາວໂອ້ຍ ສວຍອີ່ຫຼີໃດ໋. ຄັນໂຕໃຫຍ່ມັນຊິຂາວ. ຖ້າວ່າຊິໄວ້ປຸ້ນຢູ່ໂຕໃຫຍ່ ຊິປີ້ງຕຳ ມາກິນ. ກົບມັນມີແຕ່ກົບ ມີແຕ່ລຸ້ນດຽວກັນເບິດເລີຍ. 4 ນິ້ວ 4 ນິ້ວ 3 ນິ້ວ 4 ນິ້ວ 4 ນິ້ວ. ປີ້ງແລ້ວເອົາກະດູກອອກໃຫ້ເພິ່ນ ແລ້ວກໍຕຳແຫ້ງ ປົ່ນແຫ້ງ. ແມ່ນ ປົ່ນນ້ຳເລີຍ. ປົ່ນນ້ຳນະ ມັນບໍ່ຢາກປານໃດເລີຍຄືກັນ. ກໍບໍ່ມັກປານໃດ. ເພິ່ນໄດ້ຮູ້ ອັນໄດ້ເວົ້າ. ຮູ້ນະ ມັນບໍ່ຢາກໃຫຍ່ດອກ ມັນຕ້ອງເວົ້າ ຄືວ່າແຫຼະ ນີ້ເຫຼືອຫາໂລດບໍ່? ໂອ້ຍ ຢາກແທ້ ສະໄປແບບ ນັ້ນ ສະໄປໂລດ ຄືບໍ່ຂຽດ. ໂອ້ຍ ສະອອນເດ້. ບ້ານເຮົາບໍ່ໄດ້ຊອກເຫັນ ແຕ່ບໍ່ເຈົ້າເຫັນວ່ານີ້ເນາະ ຄືອັນກະປູອັນຄວັດນັ້ນແຫຼະ ເຫັນຕົວນັ້ນແລ້ວ ມີແຕ່ໄດ້ເອົາມືນີ້ອັນນັ້ນ ນອກນັ້ນມີແຕ່ເສດຕົວໄປ. ມ່ວນ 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 ເວີຍ ເບິ່ງແດ່ບຸ ມັນຊິປານພໍ່ບອຍໄຖນານັ້ນແລ້ວ ກ້ວຍເອົາ ກ້ວຍເອົາ ມີໃດ ໄດ້ຈັກໂຕ? ໂອ້ຍ ມື້ດຽວນີ້ກໍໄດ້ຫົກໂຕ. ບໍ່ເບົາ ເຂົ້າເບົາ ນີ້ໃນຫຼຸມກໍໄຜ່ເຈົ້ານີ້ ມັນຊິມີ ມັນສຸມ ນີ້ເພິ່ນກໍໄດ້ ເພິ່ນໄປນີ້ນະ. ເອົາເອື້ອ ຄຸຍຫຍັງ ເພິ່ນຖາມເດ້ ຂ້ອຍວ່ານີ້ແຫຼະກົບເບົານັ້ນ ເພິ່ນກະຈຸກລົງໄປກະເຕັມເລີຍ ຈຸກບັກໃຫຍ່ໆ. ມີໂຕແບບວ່າ ອ້ ຄັນແມ່ນເອື້ອຍສີໄປຫານຳໝູ່ບ້ານເຮງເນາະ ລາວນະ ລາວນັ້ນນະ ລາວຄົນໝານເຮງ ລາວຫາເປັນໄດ໋ ເຂົາຫາເປັນ ເອື້ອຍສີນະ ກົບເບົາລາວຫາເປັນ. ຄັນລາວວ່າບໍ່ມີຄືບໍ່ມີໂລດ. ໂອ້ຍ ລາວຫາເປັນ ແຕ່ວ່າໂຕໃຫຍ່ໆ ນີ້ໆ ໂຕໃຫຍ່ນະ ສວດໄປແລ້ວມັນຖືກສຽມນັ້ນເດ້. ປຶ້ງໂລດບໍ່? ມັນມີສຽງດັງຢູ່ ມັນເຫັນໂລດ ປຶ້ງໂລດແຫຼະ. ເອີ ແລ້ວຈັ່ງວ່າມັນປຶ້ງໂລດບໍ່? ຄັນກົບເບົານັ້ນ ສ່ວນຫຼາຍເພິ່ນຊິປິດໜ້າເວລາເຫັນເຮົາເນາະ. ເອີ ມັນປິດເລີຍ ເອີ ປິດໜ້າໄປພີ່ນ້ອງ ຈັກຊິຫຍັງໄດ໋ ກົບຢູ່ໃນຮູບໍ່ປິດດອກ ແຕ່ວ່າ ລົມບັດລົມ ເອົາຊົ່ວ. ຈະພໍ້ແລ້ວນີ້ເດ້ ເອີ ວ່າໜ້າເຂົາມັນໃສ່ຝຸ່ນໃຫຍ່ເນາະ ຫົວກິນເຂົາ ແຕ່ວ່າເຂົາກໍຫາໄດ້ ແຕ່ເຂົາຫາບໍ່ເປັນຄືຂ້ອຍ. ຈົນບໍ່ລົງຂອງ ຄວາມໃຫຍ່ຂອງກົບບໍ່ລົງປາກຂອງ ຈັກຊິສ່ຳໃດເນາະ ໂຕຈິງຫັ້ນນະ. ຖ່າຍໃນຮູບກໍບໍ່ໃຫຍ່ປານໃດດອກ. ຕັ້ງທີ່ນີ້ ຫຼັງມັນນະ ຖ້າເຫັນໃນກ້ອງວ່າໃຫຍ່ສ່ຳນີ້ນະ ໂຕຈິງພີ້ເນາະ ພີ້ພຸ້ນແຫຼະ. ຄັນໃຫຍ່ຫຼາຍກໍບໍ່ກ້າຈັບເດີ ຢ້ານ ໂຕມັນຂາວ ໂອ້ຍ ໃຫຍ່ອີ່ຫຼີ. ມື້ນະ ອັນໄດ້ຢູ່ຫຼັງເຮືອນແມ່ໂອງນະກະ ອັນຮູນ້ຳຫົວນະກະດຳໂຕນະ. ເຄີຍໄດ້ຢູ່ ເຄີຍຂຸດພັດ ຂຸດມານີ້ເຄີຍມີກົບຊ້ອນກັນຢູ່. ປີນີ້ຍັງບໍ່ທັນໄດ້ ວ່າປີທີ່ຜ່ານມານະເຄີຍໄດ້ຢູ່ ໄດ້ຊ້ອນສອງ ສອງ ສາມ ພໍ່ນ້ອງບອຍເຄີຍໄດ້ຢູ່ຮູດຽວກັນເຈັດໂຕ ເຄີຍມີບໍ່? ເຮົາໄດ້ແລ້ວນະ ເຈ້ຄຳໄດ້ແປດໂຕ ຮູດຽວ ເອີ ໄດ້ເຈ້ຄຳແປດໂຕ ເອົາງາມ ຂ້ອຍໄດ້ເຈັດໂຕປີທີ່ແລ້ວນີ້ ຢູ່ໃນແຄມໜອງເຂົາເຈົ້າພີ່ນ້ອງ ມັນຊິເປັນຄອນໄມ້ເນາະ ເອີ ນັ້ນແຫຼະ ໃນນະເຈ້ຄຳປີກ່ອນ ເປັນຄອນໄມ້ແລ້ວມັນເປັນຮູໃຕ້ຄອນເດ້. ເອີ ບັດລາວໄປຂຸດ ໂອ້ຍ ພີ່ນ້ອງເອີຍ ມັນເປັນໂພງຢູ່ທາງໃນພຸ້ນ ບັດນີ້ນະ ຫຼາຍ ຈົກອອກມາ ຈົກອອກມາຈັ່ງໃດກໍບໍ່ເບິດ ຈົນປີບ ປ້າບົວເດີ. ປີນັ້ນບໍ່ທັນຖ່າຍຄລິບ ປີນັ້ນ ບໍ່ທັນໄດ້ຖ່າຍຄລິບ ປີນັ້ນໄປກົນກັບອາຕີ້ ຢູ່ຊ່ອງອາຕີ້ ທຳໄມໄປຂ້າເຂົາໂຕ ມ່ວນອີ່ຫຼີ ຄົນຢູ່ນະເຈ້ຄຳປີກ່ອນ ເພາະວ່າປີກ່ອນນະເພິ່ນລົງນຳ ຂີ້ງົວ ງົວ ແລະກົບມັນມາໄຂ່ ສ່ວນຫຼາຍນາໄຮ່ໃຫຍ່ເນາະ. ເອີ ກະປີເຮົາອັນສອນຮວກໄດ້ເຄິ່ງຖັງນັ້ນແລ້ວ ນັ້ນແລ້ວ ລະກົບລະກະຫຼາຍບາດນີ້ ຫາກປີນີ້ນະ ເຮົາວ່ານາເຈ້ຄຳນະມັນໄດ້ລົງ ລະຫວ່າງບໍ່ ຢາກນະ ຄະນາມັນເກີດ ມັນຍັງຢູ່ແຖວ ຂຽວຢູ່ ເອີ ແລ້ວບາດນີ້ນ້ຳນະ ແຕ່ລະໄຮ່ນະກະຍັງມີຄູ່ໄຮ່ ພໍດີໄວ້ເດືອນ 2 ເດືອນ 3 ພຸ້ນແຫຼະ ເດືອນ 3 ເດືອນ 4 ເພາະວ່ານ້ຳ ຊິມ່ວນ ນ້ຳໜອງລາວນະມັນຊຶມ ຄິດເບິ່ງວ່ານາໂຕຕິດໜອງນະ ນ້ຳຍັງພຽງໜ້າແຫ້ງ ພໍດີຫຼັງປີໃໝ່ພີ່ນ້ອງ ໂອ້ຍ ຊ້ຳຊິງາມ ເປີດແລ້ວ ເປີດໂຊລາເຊວລົງ ເປີດແລ້ວ ຄືມັນກະຊຶມຕະຫຼອດ ມັນກະຊຶມຕະຫຼອດ ບາດນີ້ກົບມັນກະອາດຊິອອກລົງມາຢູ່ໝ່ອງມັນມີນ້ຳຊຸ່ມເນາະ ໜັກນ້ຳ ນ້ຳມັນກໍຍັງ ມັນເລີ່ມ ມັນກໍເລີ່ມແຫ້ງໆ ເລີ່ມຍັງເມື່ອຍ ແຕ່ວ່າຫາມື້ວານນີ້ມັນກໍຍັງຊຸ່ມຢູ່ບາງ ກໍໂອເຄ ແຕ່ວ່າກົບເບົາມັນຢູ່ ເປັນຄືປ່ອຍໄວ້ ໂອ້ຍ ມັນຢູ່ ເຂົາລ້ຽງໄວ້ ຢູ່ນີ້ແຫຼະ ຄັນມື້ແລງນີ້ ຄັນຊິໄປກະຊິລົງເບິ່ງໄຮ່ລຸ່ມສຸດນະ ເພາະວ່າຍັງຫາບໍ່ ທາງເທິງມັນແຫ້ງໆ ແຕ່ເຂົາກໍຂຸດຢູ່ ບໍ່ໄດ້ຄືກັນ ເອີ ມັນກໍຕ້ອງ ມັນຕ້ອງເຫຼືອລະວະ ບໍ່ເບິດດອກ ກ້ອນຂີ້ເຟືອງນ້ອຍໆໜຶ່ງ ປ້າບົວ ປະມານກ້ອນສ່ຳອັນຖ້ວຍນີ້ ເວິງນ້ອຍໆນັ້ນ ບາງອັນຄືເຮົາກໍບໍ່ໄດ້ສະ ບາງເທື່ອບັດສະໄປບັດມີກົບເບົາ ໂອ້ຍ ຢາກຫາແນວນັ້ນເດ້ ເອີ ຕັ້ງແຕ່ເກີດໄດ້ໃຫຍ່ມາ ເຮົາກໍຊິຫາກົບມາປີນີ້ພີ່ນ້ອງ ໄດ້ກົບປະມານ 6 ໂລ 7 ໂລ ລວມໆກັນກັບຂອງຍາຍດຳເນາະ ປະມານເຈັດ ປະມານເຈັດ ລວມ ທັງໄຮ່ທັງ ນ້ອງລີໂອບອກໃຈຊິຂາດແລ້ວ ໃຈຊິຂາດແລ້ວ ແຕ່ວ່າ ເອີ ໃຫ້ຊິໄປກົນຢູ່ທີ່ສວນນາງຕຸ່ນ ນາງຕຸ່ນ ວ່າຢາກໄປກົນ ຊິແລ່ນໄປທາງນັ້ນ ໄປກົນ ເຂົາກໍຫາຢູ່ ແຕ່ເຂົາ ຫາຢູ່ ຕ່າງຄົນຕ່າງຫາເນາະ ກໍຄືກັນກັບເຈ້ຊີນແຫຼະ ລາວກໍຫາ ເຮົາໄດ້ສອງສາມໂຕ ແຕ່ວ່າເຂົານະຊວກບໍ່ຮອດອັນ ບໍ່ຮອດເຂົາ ບໍ່ຮອດຖົງໂຄມ ເບິ່ງ ບັດເຂົາເຈົ້າຊວກໄປ ເພິ່ນວ່າ ເຈ້ຊີເພິ່ນວ່າໄດ້ອັນກົບເບົາ ແທ້ນະໃກ້ໆກັນໜຶ່ງລາວວ່າ ອັນໝ່ອງສວນນະ ມັນບໍ່ໄດ້. ບໍ່ ເຂົາຫາກົບເບົາບໍ່ເປັນ ບໍ່ເປັນ ກໍຄືກັນກັບເຮົາ ເຮົາກໍຍັງໂຕໄປເລີຍ. ມັນກໍຊິເປັນແລ້ວລະບາດນີ້. ບໍ່ ໃນບາດນັ້ນວ່າຂ້ອຍຍັງຊາບຢູ່ເບິດ. ບໍ່ ຄັນເຫັນເທື່ອໜຶ່ງສອງເທື່ອ ເຮົາກໍຊິຮູ້ຢູ່. ບໍ່ ເຮົາຕ້ອງໄປໝ່ອງມັນຊຸ່ມ ໝ່ອງໃດມັນອັນນັ້ນ ມັນບໍ່ຄືມັນກໍອອກກະ ມັນບໍ່ຊຸ່ມເນາະ. ແມ່ນ. ມັນຄືມັນກໍອອກ. ມັນຍ້າຍໝ່ອງ ມັນຍ້າຍ ໄປລົງໄປໝ່ອງນັ້ນອີກ. ເວົ້າດິນມັນແຂງແລ້ວມັນຊິອອກໄດ້ບໍ່? ມັນກໍຢູ່ຫັ້ນເລີຍແຫຼະ. ຈັກແລ້ວ ນະຮະ ອັນນີ້ນາ ອັນພໍ່ໃຫຍ່ອັນນີ້ກໍຄື ມັນກໍອອກໄດ້. ມີແຕ່ມົງມັນ ມີແຕ່ມົງ ມົງມັນຫຼາຍໆເນາະນະ ມັນເຂົ້າໄປໜັງ ມັນອຸ່ນ. ອັນໝ່ອງເຮົາເຫັນແຮງ ວົງນະຮຽງກັນລ່ອງຊ່ອງຢູ່ ໂອ້ ບັກໃຫຍ່ ໂອ້ຍ ຫຼາຍເລີຍເນາະ. ຈະດີ ມັນອອກພ້ອມກັນ. ທາງອັນ ພີ່ນ້ອງຄິດບອກວ່າ ເວລາເທີຫາກົບນະ ເທີສັງເກດເບິ່ງວ່າ ອັນ ກົບມັນຫັນໜ້າໄປທາງໃດ ແລ້ວເທີຕ້ອງໄປຫາຄູ່ມັນ. ເອີ ມັນ ໂອ້ ໂອ້ຍ ເວລາຂຸດພັດພ້າວແທ້ໆໃດ ເຫັນແລ້ວດີໃຈ. ບໍ່ ແບບວ່າ ລາວວ່າກົບນະມັນຊິຫັນໜ້າໄປຫາກັນ ແລ້ວມັນຊິຄູ່. ແລ້ວກໍໄດ້ເປັນຄູ່ເຮົາໄດ້ວ່າສາມສີ່ຄູ່. ເອີ ຢູ່ໄດ້ຢູ່ເປັນຄູ່ ແຕ່ຄືຄວາມໝາຍລາວວ່າ ໃຫ້ສັງເກດເບິ່ງວ່າປາກມັນໄປທາງໃດແຫຼະ ເທີຫາໄປທາງນັ້ນໂລດ. ມັນຊິຢູ່ປະມານນັ້ນນີ້ເນາະ. ເອີ ລາວວ່າແນວນັ້ນ. ຍາມຄືນອອກກິນນ້ຳໝອກເດ້ ຄັນມີນ້ຳໝອກນະ. ກົບເບົາສ່ວນມາກບໍ່ຢາກອອກ. ບໍ່ ມັນອອກແບບວ່າມັນອັນ ແລບລີ້ນກິນນ້ຳໝອກທີ່ມັນເປັນຮູຈະປ້ອງຂອງມັນນັ້ນແຫຼະ. ເອີ ມັນກໍມີຮູນິດໜ້ອຍເດ້ ເປັນຈຸ້ງໄວ້ຢູ່. ຊັ້ນມັນຊິເອົາຍ່ຽວມາແຕ່ໃສເຕັມຄຸກ ມັນກໍຕ້ອງກິນນ້ຳໝອກ. ຍ່ຽວຄົນລະປັງ ຍ່ຽວຫຼາຍເປັນພິເສດ ກົບເບົານີ້ເນາະ. ຕົວເດັກນ້ອຍ ເອົາ ເຂົາເຈົ້າທອດກ້ວຍຂາຍບໍ່? ທອດຂະໜົມ. ຂະໜົມ. ຂະໜົມທອດ ຂະໜົມເນາະ ແຊບໃດ ຄັນຢາກຊີມ ຂອງເທີນະແຊບຢູ່ ໃຜກິນກໍວ່າແຊບ ຂະໜົມທອດ ຂອງມັນ ຂອງທອດ ຂອງມັນ. ນັ້ນແຮງກໍຄືນ ໂອ້ຍ ໂຫຼດຄລິບຍັງບໍ່ແລ້ວພີ່ນ້ອງເອີຍ. ເອົາອີກແລ້ວ ປະມວນຜົນ. ໂອ້ຍ ແນວນີ້ແລ້ວຂອງປ້າ ມັນເສຍເນາະ ລາງເທື່ອນະຖ່າຍທ່ຽງນັ້ນໄດ້ລົງ 2 ໂມງ ຖ່າຍຍາມທ່ຽງນະລົງບ່າຍ 2 ໂມງ ບາງເທື່ອນັ້ນນະ ກວ່າມັນຊ້າຫັ້ນນະ. ຊ້າ ເນາະ ມັນຊ້າ. ມັນມີສັນຍານ. ອຳລາພາຈາກແລ້ວຈ້າພີ່ນ້ອງ ເວົ້ານົວຫົວມ່ວນ ເວົ້າຄຸຍກັນ ໄປສົ່ງຜັກກັນກ່ອນ. ເອົາລະຈ້າ ຂອບຄຸນເດີທຸກຄົນທີ່ເຂົ້າມາ. ຂອບຄຸນຜັກສວຍໆອີກຄັ້ງເດີພີ່ນ້ອງເດີ ຂອບຄຸນຫຼາຍໆ ໄປລະຈ້າ. ເອົາຫຍັງມາໃຫ້ຄຸນໝໍ? ເຕີມວິຕາມິນບໍ່? ມາເຕີມອັນວິຕາມິນໃຫ້ແດ່ບໍ່?